ହଁ, ଇଟା କେନ୍ କମ୍ପାନୀର କୁଲର ଆଜ୍ଞା ଇଟା? ଇଟା ଭିଗାର୍ଡର। ଭିଗାର୍ଡର, ରିମୋଟ ବାଲା କେଁ? ହଁ। ସେ ପତି ଟିକେ ଖୁଲୁନ୍ ତ। ଦେଖୁନ୍ ଆଜ୍ଞା, କେତେ ବଢ଼ିଆ ଅଛେ କୁଲର। ଏକ ନମ୍ବର। ଭିଗାର୍ଡର ରିମୋଟ ବାଲା ଇଟା। ଦେଖୁନ୍, ରିମୋଟ ଦେଖୁନ୍ ତ ଆଜ୍ଞା। ହଁ, ଠିକ୍ ଅଛେ। ଭିଗାର୍ଡର କେନ୍ ମଡେଲ ଇଟା? ମଡେଲ ଇକିଡୋ F85 NXT। ଠିକ୍ ଅଛେ। ହନିକମ୍ ପ୍ୟାଡ୍ ବାଲା ଲାଗିଛେ ନା? ତ ଆସୁନ୍ ଦେଖାମି ଆଜ୍ଞା, ଏବେକା ଆମର୍ ପାଖେ ଆଉ କେନ୍ କେନ୍ ବ୍ରାଣ୍ଡର କୁଲର ମାନେ ଅଛେ। ଇଟା ଦେଖୁନ୍ ଲିଭପ୍ୟୁର, ଆଜି ଆସଲା ଇଟା। ଏବେ ଲିଭପ୍ୟୁର ମଲ୍ଟିକୁଲ 60 ଲିଟର। ଇଟା ଲିଭପ୍ୟୁର ଲିଭସ୍ଲିକ୍ 55 ଲିଟର ମଡେଲ। ଲିଭପ୍ୟୁର ଲିଭସ୍ଲିକ୍ 80 ଲିଟର ବାଲା। ଲିଭପ୍ୟୁର ବ୍ରେଭ XT 75 ଲିଟର। ଲିଭପ୍ୟୁର ବ୍ରିଜିଓ 95 ଲିଟର। ଆଉ ବି ଅଛେ ମଡେଲ ମାନେ ଦେଖୁନ୍, ଓରିଏଣ୍ଟର ଅଛେ, ହେଭେଲ୍ସର ଦେଖୁନ୍, ହେଭେଲ୍ସର ଇଟା ଅଛେ 75 ଲିଟର। ଇଟା ଗୁଟେ ଅଛେ 95 ଲିଟର ଆସବା। ଏଟା ଦେଖୁନ୍, ସିମ୍ଫୋନିର ଗୁଟେ ବହୁତ ବଢ଼ିଆ ଦିଶୁଛେ, ବହୁତ ସୁନ୍ଦର ଦିଶୁଛେ, ଟଚ୍ ମଡେଲ, ସିମ୍ଫୋନି ଟଚ୍, ବହୁତ ସୁନ୍ଦର ଲାଗୁଛେ ଏ ମଡେଲଟେ। ଦେଖୁନ୍, ସିମ୍ଫୋନି ୱିଣ୍ଟର, ସିମ୍ଫୋନି ଆଇପ୍ୟୁର ମଡେଲ ଇଟା, ଷ୍ଟାର ସାଇନ୍ ଅଛେ, ବହୁତ ପ୍ରକାର ଅଛେ, ବହୁତ ପ୍ରକାର କୁଲର ମାନେ ଅଛେ। ଦେଖୁନ୍, ଗୋଡରେଜ ମାନେ ବି ରଖା ହେଇଛେ। ଦେଖୁନ୍, ଇଟା ମାନେ ସବୁ ଦେଖୁନ୍, ଟିଭି ମାନେ ବି ଅଛେ, LED ଅଛେ, ସାମସଙ୍ଗ ଅଛେ, ୟୁଗୋ ଅଛେ, ସେନ୍ସୁଇର ବି ଅଛେ, MIର ବି ଅଛେ, LGର ବି ଆସବା। ଗୋଡରେଜ ମାନେ ଦେଖୁନ୍। ଇଣ୍ଡକ୍ସନ୍ ଚୁଲ୍ହା ମାନେ ବି ଅଛେ। ଦେଖୁନ୍, ଇଣ୍ଡକ୍ସନ୍ ଚୁଲ୍ହା ପିଜନର ଅଛେ, ବଜାଜର ଅଛେ, ଫିଲିପ୍ସର ଅଛେ, ଏମଡୋର ବି ଅଛେ। ଦେଖୁନ୍, ଗ୍ରାଇଣ୍ଡର ମାନେ ବି ଅଛେ, ସବୁ ଜିନିଷ୍ ଅଛେ। ଦେଖୁନ୍, ଡ୍ରେସିଂ ଟେବୁଲ୍ ବି ଅଛେ। ଦେଖୁନ୍, ୱିଣ୍ଡୋ କୁଲର, ଇଟା ହଉଛେ ଲୋକାଲ କୁଲର ଅଛେ। ଇଟା ଗୁଟେ ଦେଖୁନ୍ ଖୋସଲାର, ଇଟା ଖୋସଲାର। ଇଟା ଦେଖୁନ୍ କେଲଭିନେଟର ଗୁଟେ ମଡେଲ, ବହୁତ ସୁନ୍ଦର ଲାଗୁଛେ କେଲଭିନେଟର। ଇ ସବୁ ପ୍ରଡକ୍ଟର ପ୍ରାଇସ୍ ମାନେ ଜାନବାର୍ ଲାଗି କମେଣ୍ଟ କରୁନ୍ ଆଉ ସବସ୍କ୍ରାଇବ୍ କରୁନ୍। ଭିଗାର୍ଡର କୁଲର ଦେଖମା ଆଜ୍ଞା, ଭିଗାର୍ଡର କୁଲର ବି ଅଛେ। ଦେଖୁନ୍, ଇଟା ଭିଗାର୍ଡର ଏରୋଟ୍ରନ୍ D50H। D50H ମାନେ ହଉଛେ ହନିକମ୍ ପ୍ୟାଡ୍। ହନିକମ୍ ପ୍ୟାଡ୍ ଦେଖୁନ୍, ଏନ୍ତା ଆସବା ହନିକମ୍ ପ୍ୟାଡ୍। ମାନେ ଯେନ୍ଟା କୁଲରରେ ଯେନ୍ ଆଗୋ ସେ ବେନା ଚେର୍ କହେସନ୍, ସେଟା ନାଇଁ ସେ। ଏଇଟା ଦେଖୁନ୍, D50 WG, WG ମାନେ ଉଡ୍ ବାଲା, ଯେନ୍ଟା କହୁଥିଲି ବେନା ଚେର୍ ବୋଲି, ବେନା ଚେର୍ ଭଳିଆଟା। ଏଇଟା ଦେଖୁନ୍, ଏନ୍ତା ଆସବା। ଏଇଟା ହଉଛେ 50 ଲିଟର ବାଲା, ଏଇଟା ବି ଆସବା 50 ଲିଟର। ଆଉ ଇତାନୁ ବଡ଼ଟା ଅଛେ D90H। ଦେଖୁନ୍, D90H, ଇତାର ହାଇଟ୍ ବଡ଼ ଅଛେ ଏନ୍ତାନୁ। ଇଟା 90 ଲିଟର ପାନି ଧରବା ଏଥି, ଭିଗାର୍ଡର।